ໄປເລາະເບິ່ງຕາມຊາຍແດນ ຕາມແຄ້ມຂອງພວກກູ້ຊາດ ທີ່ປະເທດໄທໃຫ້ພັກພິງນັ້ນ. ຕອນນັ້ນປາກົດວ່າປະເທດໄທເລີ່ມປ່ຽນນະໂຍບາຍແລ້ວ. 1980 ລຸງຮູ້ຈັກໂລດວ່າເຂົາເລີ່ມເກັບ ເລີ່ມກົດດັນແລ້ວ ໃຫ້ໜີໄປຕ່າງປະເທດ. ລຸງກໍຖອຍປັບ ເຂົ້າຢູ່ສູນບ້ານນາໂພ ປີ 81 ເຂົາກໍກັກໄວ້ 5 ປີໃນສູນຫັ້ນ. ບໍ່ແມ່ນເຂົາດີປານໃດເດ້ ເຂົາຕິດຂໍ້ຄວາມວ່າເປັນຜູ້ລີ້ໄພເສດຖະກິດ, ສູນກັກກັນຜູ້ຕ້ອງຫ້າມຄົນເຂົ້າເມືອງຜິດກົດໝາຍ. ລຸງກັບຄືນໄປຖ່າຍ ປ້າຍໂຕນັ້ນຍັງຢູ່, ປ້າຍໂຕນັ້ນຍັງຢູ່. ລຸງໄປຖ່າຍມາ ອາຄານເຫຼືອອີກຫຼັງໜຶ່ງທີ່ບ່ອນໂຮງພະຍາບານທີ່ລຸງເຮັດວຽກຢູ່ນັ້ນແຫຼະ ເຫຼືອຫຼັງດຽວນັ້ນ ແຕ່ຝາບໍ່ມີແລ້ວ ມີແຕ່ຫຼັງຄາ ຍັງເປັນຮູບເປັນຮ່າງຢູ່. ນັ້ນແຫຼະ ຮູ້ເຂົາຮູ້ລາວ ສູ້ລອຍຂ້າງສະໜາມ ແມ່ນ. ດັ່ງນັ້ນ ຢູ່ໃນໃຈຂອງລຸງນັ້ນແຫຼະ ມັນເປັນມະຫາໄລໃຫ້ລຸງຮຽນຮູ້ການເມືອງອັນນີ້ ອຳນາດ ຜົນປະໂຫຍດ ພັກພວກ ລຸງຮູ້ຕົວນີ້ແຫຼະ ທີ່ເປັນອຳນາດມືດ ທີ່ເປັນບ່ອນທຳລາຍຄວາມເສລີພາບ ແລະ ປະຊາທິປະໄຕ ແລະ ຄວາມຍຸຕິທຳ ຄວາມຖືກຕ້ອງ. ລຸງຮູ້ຕົວນີ້ແຫຼະ ຮູ້ເບິດແຫຼະ ໃຄເປັນໃຄລຸງກໍຮູ້ແລ້ວ. ມີບາງຄົນກໍຈະໄປເວົ້າເຂົາທຳໄມ? ປະເທດລາວເຂົາດີແລ້ວ ປະເທດລາວເຂົາປົດປ່ອຍ. ຜູ້ແທນບາງຄົນພູດ ລຸງມີຫຼັກຖານເວີຍ ພູດຊັດແຈ້ງເລີຍ. ເຫັນຈະໆເລີຍແຫຼະ. ໄມ່ເປັນໄລ ມຶງຈະນິຍົມກໍນິຍົມໄປເລີຍ. ກູບອກວ່າມັນເປັນຄອມມິວນິດ ກູບອກວ່າມັນເປັນສັດຕູຂອງປະຊາຊົນແລ້ວກໍແລ້ວກັນນະ. ມຶງຢາກນິຍົມກໍນິຍົມໄປເຖາະ ມຶງຢາກຊອບກໍຊອບໄປເຖາະ ກູໄມ່ສົນໃຈ. ລຸງກໍບອກຢ່າງນັ້ນ. ອັນນີ້ແຫຼະພີ່ນ້ອງ ພວກນີ້ນະ ເລົ່າຈາກສຽງຕາຍຂອງລຸງໃຫ້ຟັງແດ່ລຸງ ສະໄໝກ່ອນ. ກະຄວາມສ່ຽງຕາຍນີ້ ກະເຄີຍເລົ່າຫຼາຍເທື່ອແລ້ວ ເຂົາຊິວ່າ ອັນນັ້ນ ນິທານເລື່ອງເກົ່າບໍ່ໄດ້ເນາະ. ຄວາມສ່ຽງຕາຍນະ ມັນສ່ຽງຕາຍຫຼາຍຄັ້ງເນາະ ຕັ້ງແຕ່ເກີດມາ ຕັ້ງແຕ່ວ່າພວກຜີບ້ານີ້ເຂົ້າມານະ ມັນສ່ຽງຕາຍຫຼາຍຄັ້ງ. ຄັນຊິເລົ່ານະ ລອດຕາຍ ຄັ້ງສຳຄັນນີ້ ໜຶ່ງ ຕອນເຂົາຖິ້ມລະເບີດໃສ່ ວາງລະເບີດໃສ່ ກໍເກືອບຕາຍແລ້ວ ເກືອບມັນເອົາໄປຂ້າແລ້ວ. ສອງ ຖືກມັນລອບຍິງ ຖືກພວກຝ່າຍເສລີພີໄດ້ລອບຍິງເດ້ ເພາະລຸງໄປວຽກຂອງ ໄປນຳລົດທະຫານເດ້ເນາະ ລອບຍິງ. ເຮົາເປັນຜູ້ມັກຝ່າຍນີ້ ແຕ່ເຮົາຍັງຢູ່ໃນລົດຄັນນັ້ນຢູ່ ກະເປັນຄັ້ງທີສອງແລ້ວ ເກືອບຕາຍອັນນັ້ນກໍໄດ້. ຄັ້ງທີສາມນີ້ແມ່ນພວກປະຕິວັດເອງ ທີ່ມັນຄຽດໃຫ້ກັນ ມັນບໍ່ມັກກັນ ມັນເອົາປືນຍິງໃສ່ບ່ອນລຸງ ອັນນ່າ ຈັດງານອັນວັນສຸກ ທຸກແລງວັນສຸກແມ່ນເຂົາຮ້ອງວ່າມ່ວນຊື່ນນັ້ນນະ ພະນັກງານຕ້ອງມ່ວນຊື່ນ. ອັນນັ້ນກໍຕາຍ 18 ຄົນ ບາດເຈັບ 20 ກວ່າຄົນ. ປືນກະບອກດຽວມັນຍິງ ຕາຍ 17 ຄົນ ບາດເຈັບເປັນ 20 ຄັ້ງທີສາມແລ້ວ ເຫັນບໍ່? ຄວາມລອດຕາຍຂອງລຸງ. ຄັ້ງທີສີ່ກໍຕອນຂ້າມນ້ຳຂອງ ສີ່ຄັ້ງ ຄວາມລອດຕາຍຂອງລຸງ ການສ່ຽງໄພ. ນີ້ ມັນອັນຕະລາຍທີ່ສຸດໃນຊີວິດ ໝາຍຄວາມວ່າສ່ຽວນາທີເທົ່ານັ້ນ ກໍໝາຍຄວາມວ່າເຮົາບໍ່ມີລົມຫາຍໃຈແລ້ວ. ແຕ່ກໍສາທຸບຸນຄຸນ ຄຸນສິນຄຸນທຳ ທີ່ປົກເກົ້າງຳກະໝ່ອມຂ້າພະເຈົ້າໄດ້ລອດມາເປັນຊີວິດ ໄດ້ມາເລົ່າໃຫ້ລູກໃຫ້ຫຼານຟັງ ໄດ້ມາພາລູກພາຫຼານຕໍ່ສູ້ ໄດ້ມາໃຫ້ລູກຫຼານຮູ້ຈັກວ່າ ຄວາມໂຫດຫ້ຽມຂອງພວກມະນຸດໃຈດຳອຳມະຫິດ ລາວແດງທຸກວັນນີ້. ມັນພະຍາຍາມຢາກແຊກແຊງພວກຝ່າຍໂລກເສລີເຮົາໃນອາເມລິກາ ໃນຄານາດານີ້. ຂ້າພະເຈົ້າກຳລັງປະເຊີນໜ້າກັບພວກມັນຢູ່ທຸກມື້ນີ້, ແຕ່ວ່າມັນຝ່າຍຜິດກົດໝາຍ, ເຮົາເປັນຝ່າຍຖືກກົດໝາຍ. ນ້ອງ USA ພີ່ນ້ອງລາວທັງຫຼາຍ ຢູ່ຝຣັ່ງເສດກໍຕາມ, ຢູ່ອາເມລິກາກໍຢ່າ, ຢູ່ຄານາດາກໍຕາມ, ພວກເຮົາຕ້ອງເປັນ United Front ກັນເດີ, ເປັນແນວຮ່ວມກັນເດີ. ຊິເປັນກຸ່ມໃດກໍຕາມ, ຊິເປັນຊື່ນັ້ນຊື່ນີ້ກໍຕາມ ອັນທີ່ຕັ້ງຂຶ້ນມານັ້ນ, ໝາຍຄວາມວ່າເຮົາຢ່າຖື, ເຮົາຢ່າຜູກຕິດກັບອັນນັ້ນ, ເຮົາຕ້ອງເປັນແນວຮ່ວມກັນ. 1980 ຮອດເມກາ, ຍ້າຍມາຢູ່ນຳມັນ 4 ປີ. ນັ້ນແຫຼະ. ອາມິໂກະເພິ່ນມາຕອນຍັງນ້ອຍເນາະ, ເພິ່ນກໍບໍ່ຮູ້ວ່າມັນເປັນແນວໃດປານໃດ, ເຫັນຢູ່ແຕ່ວ່າບໍ່ທັນເຂົ້າໃຈ. ແຕ່ຂ້າພະເຈົ້ານີ້ ໝາຍຄວາມວ່າເປັນຜູ້ໃຫຍ່ແລ້ວ, ມີຄອບຄົວແລ້ວ, ແຕ່ງງານແລ້ວ, ຮູ້ຈັກທຸກຂັ້ນຕອນເຫດການທີ່ມັນເກີດຂຶ້ນ. ຄັນຊິເລົ່າແລ້ວມັນກໍຍາວແຫຼະລູກຫຼານເອີຍ, ຍາວ. ທີ່ລອດມາໄດ້ ຖືວ່າຢ້ຽມທີ່ສຸດ. ແລະກໍແມ່ນວ່າຊີວິດນີ້ປາກົດວ່າຕາຍແລ້ວເກີດໃໝ່ພຸ້ນແຫຼະ. ສີ່ຄັ້ງເໝືອນດັ່ງຕາຍແລ້ວເກີດໃໝ່, ຕັ້ງແຕ່ພວກນີ້ເຂົ້າມານັ້ນ. ລຸງຖືກສີ່ຄັ້ງ. ຄັ້ງສຸດທ້າຍກໍແມ່ນຕອນຂ້າມນ້ຳໂຂງນັ້ນແຫຼະ. ຖ້າຈະຂຽນຊີວະປະຫວັດ ລຸງກໍຂຽນໄມ່ອອກຈັກທີ, ພະຍາຍາມຈະຂຽນເປັນປຶ້ມມາຫຼາຍຄັ້ງແລ້ວ ແຕ່ຂຽນໄມ່ອອກ. ທຳໄມຈະຂຽນໄມ່ອອກ? ເພາະວ່າມັນກະທົບເຫຼືອເກີນໃນຊີວິດນີ້. ຖ້າພູດໄປນ້ຳຕາກໍໄຫຼອອກມາ, ຖ້າຂຽນໄປນ້ຳຕາກໍໄຫຼອອກມາ. ດັ່ງນັ້ນ ຖ້າຈະຂຽນກໍຕ້ອງໃຫ້ເລົ່າໃຫ້ຄົນຟັງ ແລ້ວມີຄົນຂຽນ. ຈະນັ່ງເລົ່າໃຫ້ຟັງ ແລ້ວຄົນນັ້ນຈະບັນທຶກສຽງ ແລ້ວໄປຂຽນເອງ ຈັ່ງໄດ້. ຕ້ອງມີຄົນຂຽນໃຫ້. ຖ້າຈະຂຽນເອງນີ້ບໍ່ລົງ, ຂຽນບໍ່ໄດ້. ນ້ຳຕາມັນໄຫຼ, ມັນສະເທືອນ, ມັນກະທົບ. ມັນກະທົບແຮງ. ພີ່ນ້ອງຊຳເໜືອແຮງຖືກກ່ອນ. ມັນເອົາໄປຂ້າຝັງດິນພີ່ນ້ອງຊຳເໜືອນັ້ນ. ຕອນມັນຍຶດຊຽງຂວາງຊຳເໜືອໄດ້ຫັ້ນ ພວກຄອມມິວນິດນະ ມັນບັງຄັບ, ມັນບອກວ່າ ເຊືອດໄກ່ໃຫ້ລີງດູນັ້ນ. ມັນແບບນັ້ນໃດ໋. ມັນຂ້າຝັງດິນໃຫ້ຄົນເບິ່ງໂລດໃດ໋. ບາງເທື່ອບໍ່ທັນຕາຍມັນຝັງເລີຍເດ້. ມັນເຮັດໃສ່ໃຫ້ເຈົ້າຢ້ານມັນ. ນີ້ແຫຼະ. ດັ່ງນັ້ນບາງຄັ້ງບາງຄາວນີ້ ຖ້າເລົ່າກະທົບ ລຸງຍັງຂະໜາດວ່າເຂັ້ມແຂງຂະໜາດນີ້ນະ, ຖ້າເລົ່າໄປຮອດບ່ອນມັນກະທົບ ທີ່ຖືກກັບລູກຂອງລຸງທີ່ມັນເຮັດ ມັນສັກຢານະ, ອັນຖືກກັບໂຕລຸງນະ ຖືກກັບລູກອັນນັ້ນນະ, ຖືກກັບລູກກໍແມ່ນຄັ້ງນັ້ນແຫຼະ. ມັນສັກຢາໃສ່ນະ ຕາຍຕໍ່ໜ້າຕໍ່ຕານະ. ອັນນັ້ນ ຄັ້ງນັ້ນເປັນຄັ້ງສະເທືອນໃຈລຸງທີ່ສຸດ. ເວລາລຸງບອກວ່າເຈົ້າສັກຢານີ້ມັນບໍ່ໄດ້ ມັນຕາຍນະ, ມັນເອົາປືນຈ້ຳໜ້າຜາກລຸງນີ້ນະ, ຈ້ຳຂະໝັບລຸງນີ້ນະ. ອັນນີ້ນ້ຳຕາຄູຍາວໂລດເດ້ລຸງນະ. ແຄ້ນຈົນວ່າປາກບໍ່ອອກ, ແຄ້ນຈົນວ່າ ຖ້າເຫັນມັນທຸກມື້ນີ້ນະ ຄວາມຄຽດອັນນັ້ນນະ ຄວາມແຄ້ນນັ້ນ ຊິກິນຕັບມັນໄດ້ພຸ້ນແຫຼະ, ຊິກາຍເປັນຜີເປັນເຜດໄປໄດ້. ນີ້ແຫຼະພີ່ນ້ອງ ຄວາມເຈັບຄວາມປວດ. ອັນຜູ້ໃດມາເວົ້າເລື່ອງນີ້ຢູ່ໃນຕ່າງປະເທດ ມາຄຸຍໂມ້ໃສ່ລຸງນະ, ລຸງຍັງຢາກຟາດປາກໂລດ, ຄຶດເອົານີ້ກວ່າ ໃຈມັນວູດຂຶ້ນມາໂລດ. ມີມື້ໜຶ່ງ ຊິເລົ່າໃຫ້ຟັງ, ມີມື້ໜຶ່ງ ມີບັກພວກລາວຂີ້ຂ້າຕາຂາວຢູ່ໃນຕ່າງປະເທດນີ້ແຫຼະ, ມັນຍ້ອງຍໍພວກລັດຖະບານລາວແດງຕໍ່ໜ້າຕໍ່ຕາ, ມັນເຍາະເຍີ້ຍລຸງນີ້ ເພາະມັນຮູ້ຈັກວ່າລຸງອອກອາກາດເດ້. ໄປໃນວັດມື້ນັ້ນ ໂອ້ ເກືອບຈະຢັ້ງສະຕິບໍ່ຢູ່ໃດ໋, ໂຢ້ຂຶ້ນຊິຟາດປາກມັນແລ້ວນະ. ໂອ້ ຖອນມືຄືນໄດ້ ເຈົ້າຂອງກໍໄດ້. ໂອ້ ຢຸດ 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 ຢຸດ, ເຮົາບໍ່ເປັນຄົນແບບນັ້ນ ເປັນຫຍັງເຮົາຊິເຮັດຢູ່ນີ້? ເກືອບໃດ໋. ມັນກໍໜ້າລ້າຕາຕາຍໄປຄືກັນໃດ໋ພີ່ນ້ອງ. ມັນບໍ່ຄິດວ່າຂ້າພະເຈົ້າຊິຕຳໃຈຂະໜາດນັ້ນເດ້. ເພາະວ່າມັນເຄີຍເວົ້າແບບນັ້ນກັບຫຼາຍຄົນມາເດ້, ມັນເຄີຍເວົ້າໃຫ້ຄົນເຊື່ອມັນແບບນັ້ນມາເດ້. ແຕ່ມາເຈີຂ້າພະເຈົ້ານີ້ ຂ້າພະເຈົ້າບໍ່ເວົ້າຫຼາຍໆ. ມັນເຍາະເຍີ້ຍວ່າຊັ້ນໄປ. ເລີຍຢັບຢັ້ງສັ່ງໃຈໄວ້. ຕັ້ງແຕ່ມື້ນັ້ນຂ້າພະເຈົ້າກໍບໍ່ເຄີຍປາກນຳມັນ. ແມ່ນແຫຼະ, ມັນກໍບໍ່ແມ່ນລາວແດງ ມັນກໍແມ່ນລາວນຳເຮົານີ້ແຫຼະ ແຕ່ມັນໄປມີສ່ວນພົວພັນ ມັນມີສ່ວນຢາກໄດ້ຢາກກິນນຳເຂົາວ່າຊັ້ນ ໄປຢາກເລຍເຂົາ. ມີບາງບັກກໍໜີຕາຍຄືເຮົານີ້ ຢາກເລຍເຂົາ ກໍພວກໄດ້ໃບຍ້ອງຍໍນັ້ນແຫຼະ. ພວກຢາກໄດ້ໃບຍ້ອງຍໍນັ້ນແຫຼະ ພັກພວກມັນນັ້ນແຫຼະ ເຫັນບໍ່? ມັນກຸ່ມນັ້ນແຫຼະ. ມັນເປັນແບບນີ້ແຫຼະພີ່ນ້ອງ. ດັ່ງນັ້ນ ຖ້າຜູ້ໃດບໍ່ຖືກກັບໂຕເອງນະ ເອົ້າ ຄັນແຜ່ນດິນບໍ່ໄຫວ ໂຕເອງບໍ່ຖືກຖະຫຼົ່ມ ໂຕເອງບໍ່ຕິດຢູ່ໃນຊາກອັນນັ້ນ ກໍຊິບໍ່ຮູ້ຈັກວ່າມັນລຳບາກຂະໜາດໃດ ມັນເຈັບຂະໜາດໃດເດ້. ລຸງ ພະລາຊະອານາຈັກລາວ ພະລາຊາເພິ່ນບໍ່ເອົາລາຊະດອນເພິ່ນບໍ ລຸງ? ກະລຸງເວົ້າມື້ວານນີ້ເດ ຄັນພະລາຊາບໍ່ເອົາປະຊາຊົນໂຕເອງ ບໍ່ຫ່ວງປະຊາຊົນໂຕເອງ ບໍ່ເຊື່ອປະຊາຊົນໂຕເອງ ກະຊິເປັນພະລາຊາໄດ້ຊັ້ນບໍ? ລຸງກະເວົ້າໄດ້ວານນີ້ນະ. ແຕ່ວ່າບໍ່ຮູ້ຈັກເພິ່ນຊິຕອບແນວໃດດອກ. ສະບາຍດີ ສະຕີເວັນເນາະ. ໃຫ້ລຸງສຸນທະລາເວົ້າກ່ຽວກັບທະຫານລາວທົ່ວປະເທດ ພວກລາວແດງເອົາໄປທໍລະມານຄົນລາວທົ່ວປະເທດ. ໂອ້ ຢາກໃຫ້ເວົ້າໂຕນັ້ນບໍ? ເວລາມັນເຂົ້າມາປີ 1975 ນະ ມັນກະທຳທ່າມີແຕ່ມ່ວນແຕ່ຊື່ນ ພີ່ນ້ອງ. ເສບດົນຕີທຸກໆແລງວັນສຸກ ກາງຄືນມາຕ້ອງໄປຮຽນຟ້ອນຮຽນລຳ ຕີກອງປຶບປຶງປຶບ ປຶບປຶງປຶບ ປຶບປຶງປຶບ ເພິ່ນຟ້ອນໄດ໋. ຈັກເພິ່ນໄດ້ມາແຕ່ໃສໄດ໋. ໄດ້ມາຈາກແຖວລະປຶບ ແຖວຂ່າແຖວຂອມເພິ່ນພຸ້ນແຫຼະ ມາບັງຄັບໃຫ້ຄົນໃນເມືອງນີ້ ຄັນຊິດີດກີຕາບໍ່ນັ້ນນີ້ ເພິ່ນບໍ່ເອົາໄດ໋. ເພິ່ນຕ້ອງເປົ່າແຄນແລ້ວກໍຕີກອງປຶບປຶງປຶບ ປຶບປຶງປຶບພຸ້ນແຫຼະ. ຟ້ອນກັນແຫຼະເພິ່ນ ຮ້ອງທົ່ງນາແຊງບ້ານນ້ອງແຫຼະ. ພວກຊາວໜຸ່ມຍິງສາວເພິ່ນເກນໄປ. ຊິເລົ່າຕະຫຼົກໜ້ອຍໜຶ່ງ. ເພິ່ນກໍຮ້ອງແມ່ເຖົ້ານັ້ນໄປກອງປະຊຸມ ກອງປະຊຸມອົບຮົມການເມືອງ. ເຂົາກໍໄປເຕັມວັດ ເພິ່ນກໍມາເວົ້າແຫຼະ ອັນຈັກກະພັດນີ້ມັນກິນບ້ານກິນເມືອງ ມັນເຂັ່ນຂ້າພໍ່ແມ່ພີ່ນ້ອງປະຊາຊົນຄົນລາວ ມັນຍຶດເອົາຊັບໃນດິນ ມັນຍຶດເອົາສິນໃນນ້ຳ ເວົ້າຢູ່ຫັ້ນເປັນຫຼາຍຊົ່ວໂມງ. ຄົນເຂົາຢາກນອນເຂົາກໍເມືອເບິດ. ເພິ່ນກໍເວົ້າອ່ານແຕ່ເຈ້ຍຫັ້ນແຫຼະ ເພິ່ນບໍ່ໄດ້ເບິ່ງເດ້ ໃຕ້ກະບອງເນາະ. ໃຕ້ກະບອງເດ້ ແມ່ເຖົ້ານະ ບໍ່ມີນ້ຳມັນ ບໍ່ມີຫຍັງ ໃຕ້ກະບອງ ກະບອງກໍຊິໝົດແຫຼະ. ກະບອງຖືມາສອງສາມອັນເດ້ ລາວຖືມາແມ່ເຖົ້ານະ ເຂ່ຍກະບອງໄປ ເພິ່ນກໍເວົ້າໄປຢູ່ຫັ້ນແຫຼະ. ຄົນມາຟັງປະມານ 20 ຄົນເນາະ ຊາວບ້ານກິນມາເນາະ. ເວົ້າໄປມັນດ່າຮອດຈັກກະພັດໄປ. ອ້າວ ແມ່ເຖົ້າ ເຈົ້າຄືບໍ່ເມືອ? ເພິ່ນຖາມ ເພິ່ນແນມເພິ່ນເຫັນຄົນເມືອເບິດແລ້ວ ເພິ່ນບໍ່ ແມ່ເຖົ້າ ແມ່ເຖົ້າເຈົ້າຄືບໍ່ເມືອວ່າຊັ້ນ. ກໍຂ້ອຍບໍ່ເມືອແລ້ວ ເພາະວ່າຂ້ອຍຖ້າກະບອງຂ້ອຍວ່າຊັ້ນ. ເອີເນາະ ເພິ່ນວ່າ ແລ້ວເພິ່ນກໍຢຸດກອງປະຊຸມເພິ່ນແລ້ວກໍເມືອ. ອັນນີ້ແຫຼະຄວາມຕະຫຼົກ ອັນນີ້ກໍບໍ່ແມ່ນຄວາມຕະຫຼົກເດ້ ເປັນຄວາມຈິງເດ້. ເຫັນບໍ່ລະ? ມັນເປັນແບບນີ້ ພວກນີ້ມັນໂງ່ຈ້າລ້າຫຼັງອີ່ຫຼີເດ້. ຂອບໃຈເດີແກ້ວເມັກເດີ. ເຈົ້າ ຂອບໃຈຫຼາຍໆ. ອາວູຊີ ແມັກຊີ ເຊັ່ນກັນເດີ. ອາວູປະໄລມັງ. ທະຫານຂຽວເຕັມຢູ່ວຽງຈັນ ຈົນເຮົາໜີລຸງເອີຍ. ແມ່ນ ມັນກໍເຂົ້າມາ ລຸງກໍເຫັນວ່າມີແກວຫັ້ນແຫຼະ. ຢູ່ສະຫວັນນະເຂດກໍປະມານ 20,000 ຄົນ ແກວຢູ່ທາງເໜືອນີ້ 40,000 ຕັ້ງແຕ່ທ່າແຂກຂຶ້ນໄປຮອດວຽງຈັນ 40,000 60,000 ຄົນ ແກວມັນເອົາເຂົ້າມາຄຸມຄົນລາວນະ ກໍເຫັນໝົດຫັ້ນແຫຼ້ວ. ສະໄໝນັ້ນມັນໂຫດ ໂຫດກວ່າມິນອອງລາຍອີກ ເພາະມັນເອົາຄົນໄປຕາຍຢູ່ໃນປ່າໃນດົງ ຄົນມີຄວາມຮູ້ຄວາມຫຼັກຫັ້ນນະ ເປັນດັອກເຕີ ເປັນໝໍ ເປັນຄູບາອາຈານ ຕ້ອງໄປຕາຍຢູ່ໃນປ່າ ຕາຍຍຸງກັດ ຕາຍງູກັດ ຕາຍອຶດເຂົ້າ ຕາຍຢາກປາ ເໝືອນດັ່ງກັບເຈົ້າຊີວິດ. ບໍ່ໃຫ້ກິນເຂົ້າ ມັນກໍຕາຍລະຄົນ ເກືອ.